ཡ་ཀྲུ་ལེ་ཨིན། ཀ་ས་ཏ་དབྱངས་ཅན་སྒྲོལ་མ་ན་གནས་ཚུལ་སན་ན་མཛད། ཡུ་ནའི་ཊེཌ་སི་ཊེ་ཊི་སི་རྒྱ་གར་རི་ཝེག་སིན་ཅོ་ཅེས་སི་ཁྱུད་ལ་བསྟོད་ད་མཛད་དེ་ནོག། རྒྱ་གར་རི་ནང་ང་དག་ས་ཚོགས་པ་ཀོ་བིཌ་19ནི་ཝེག་སིན་ནི་ཌོས་བསྡོམས་བྱེ་བ་209་ལྷག་ཙམ་བཏང་ཚར་ཏེ་ནོག། གཙོ་གཞུང་ཡོན་ཏན་ནི་བློན་ཁུངས་སི་མིན་སྐམ་མེ་རིཊ་སི་ཀོ་ལར་ཤིབ་འཆར་གཞིའི་ནང་ལོགས་ཀ་སློབ་ཕྲུག་ཀུན་ལ་གླ་ཕོགས་སི་ཕིའ་སྙན་ཞུ་སྐང་ཅེས་སི་སྟིང་མཇུག་གི་ཚེས་གྲངས་ཨོག་ཊོ་བར་ཚེས་31ཚུགས་པ་སྐྱེད་དེ་ནོག། ཨོག་ཊོ་བར་ཚེས་2ནེ་ཚེས་31ཚུགས་པ་དམིགས་བསལ་ལི་ལས་འགུལ་སྲོལ་ཏེ་གཙོ་གཞུང་ངི་ཟུར་ཕོགས་ལེན་མཁན་གུན་ནི་ཕན་བདེ་ལས་ཁུངས་སི་ཟུར་ཕོགས་དང་འབྲེལ་ཏེ་དཀའ་ལས་གུན་སེལ་ལིན་ཅིག་དང་ཨིན་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་དང་ཉམ་པོ་སན་ན་མཛད། གླེ་ཨེ་པེགས་བོ་ཌི་དང་ཀར་གིལ་ཌེ་མོ་ཀྲེ་ཊིག་ཨེ་ལ་ཡན་སི་ཉིས་ཀོའི་འཐུས་མི་གུན་ནི་དེ་རིང་གླེ་ནང་ང་ཚོགས་པ་ཞིག་ཚོགས་ཏེ་དོན་ཚན་སོ་སོའི་ཀ་གྲོས་བསྡུར་མཛད་དེ་ནོག། སྟིང་ནེ་ཨེ་པེགས་བོ་ཌི་དང་ཀེ་ཌི་ཨེ་ཉིས་ཀོའི་ཟུང་འབྲེལ་ལི་གསལ་སྤེལ་ཚོགས་པ་ཞིག་པོ་ད་མཛད་དེ་དེ་རིང་ངི་ཚོགས་པའི་ནང་ང་ཐག་བཅད་ལེན་མཁན་གུན་ནི་སྐོར་ལ་བཤད་ད་མཛད་དེ་ནོག། ཨི་ཏུས་ཀོ་ཨོར་ཌི་ནེ་ཊར་ཚེ་རིང་རྡོ་རྗེ་ལག་རོང་དང་ཀོན་ཝེ་ནར་ན་ཟིར་མུན་ཤི་དབུ་མཛད་དེ་ཀོར་ཀོ་མི་ཊི་ཞིག་བཙུགས་ས་མཛད་མཁན་ནི་སྐོར་ལའང་བཤད་ད་མཛད་དེ་ནོག། གསལ་སྤེལ་ཚོགས་པའི་སྐབས་ཨེ་པེགས་བོ་ཌི་གཞོན་ནུའི་ཡན་ལག་ཀོ་ཨོར་ཌི་ནེ་ཊར་བསྟན་འཛིན་ཆོས་འཕེལ་ལི་དབུ་མཛད་དེ་བཙུགས་ཏེ་ཡོད་མཁན་ནི་སྐོར་ལའང་ཁྱབ་བསྒྲགས་མཛད་དེ་ནོག། ཨིན་ན་གསལ་སྤེལ་ཚོགས་པའི་སྐབས་ཨེ་པེགས་བོ་ཌི་འགོ་སྐྱོང་ཐུབ་བསྟན་ཚེ་དབང་དང་ཀེ་ཌི་ཨེ་འགོ་སྐྱོང་ཨ་སི་གར་ཨ་ལི་ཀར་བ་ལའི་ཉིས་ཀོའི་ལ་དྭགས་སི་ཕིའ་སི་ཊེ་ཊི་ཧུཌ་སིགས་ཤེ་ཌུལ་ལི་ནང་ལོགས་ཀ་རྩ་ཁྲིམས་སི་ནང་བཞིན་སྲུང་སྐྱོབ་སལ་ཅེས་ལོག་ས་བྷ་དང་ར་ཇྱ་ས་བྷའི་ནང་ང་གོ་ས་སོ་སོ་ཡོང་དགོས་ཤེས་དང་ཚེ་ཕུད་དི་ལས་སྣེ་དོན་ཚན་གུན་ནི་ཐོག་ག་ལས་ཚིར་དང་ལས་སྒོ་སྲུལ་ཅེས་ཨིན་མཁན་ནི་སྐོར་ལ་བཤད་ད་མཛད། ཚང་མ་ཐུགས་རྒྱུས་སི་ནོག། ཏེ་ནེ་ང་ཏང་ད་ལན་ནི་མི་ཊིང་བོ་ཨི་སང་སྔུན་ལ་ང་ཏང་ཆ་དགོས་ཤེས་ཡོད་པིན། ཏེ་ན་ང་ཞེ་ཚང་མ་ཙ་པིག་འགོར་ཇི་སོང་། ཏེ་ན་མི་གུན་ནི་ན་ཐེ་ཚོམ་མང་པོ་ཞིག་ང་ཏང་ཨི་པར་ལ་ང་ཏང་སྐྱེས་ཏེ་འདུག། ཨིན་ན་ང་ཏང་ཚང་མ་ཐུགས་རྒྱུས་ཡོད། ཏེ་ནེ་ང་ཏང་འགོར་ཇི་ཅི་ཕིའ་སོང་ཟེར་མཁན་བོ་ང་ཏང་ཚང་མའི་མདུན་ལ་ཡོད། ད་དེ་རིང་ཏེ་ནེ་མ་དུས་རྒྱུན་རིང་ཞིག་ནེ་ཆ་ནང་ཏེ་ནེ་མ་འདི་མི་ཊིང་ང་ཞེ་རྒྱས་པ་སོང་། མ་གྲོས་བསྡུར་རྒྱས་པ་སོང་། ང་ཏང་ལ་དྭགས་ལ་རྩ་ཁྲིམས་སི་སྲུང་སྐྱོབ་ཨིན་འགྲོ། སི་ཊེ་ཊི་ཧུཌ་དི་དོན་རྩ་ཨིན་འགྲོ། སིགས་ཤེ་ཌུལ་ལི་དོན་རྩ་ཨིན་འགྲོ། ཏེ་མན་པ་ལ་ཏེ་ནེ་ང་ཏང་པར་ལི་མེན་ནི་གོ་གནས་ཉིས་བིང་ཅེས་ཨིན་འགྲོ། ཏེ་ན་ཙོགས་རིཀ་རུཊ་མེནཊ་ནང་ཨན་ཨེམ་པློ་ཡིཌ་ཡུཐ་དི་ང་ཏང་དོན་རྩ་གུན་ནི་སྐོར་ལ་རིཀ་རུཊ་མེནཊ་ནི་ཅི་དཀའ་ལས་བར་དོ་ཞིག་ཡོད། ཏེ་དོན་རྩ་བཞི་བོ་ང་ཏང་ཚང་མའི་ཀེ་ཌི་ཨེ་ནང་ཨེ་པེགས་བོ་ཌི་ང་ཏང་ཟུང་འབྲེལ་ལ་ཏེ་དོན་རྩ་ཁུར་ཏེ་ཏེ་ནེ་ང་ཏང་གཙོ་གཞུང་ནང་ཉམ་པོ་ང་ཏང་རྩོད་པ་བཙུགས་ཅེས་སི་ང་ཏང་ཐག་བཅད་བཏང་སྟེ་ཨིན་པིན། ཡང་ཏེ་བོ་ང་ཏང་ལག་ལེན་ལ་ཁྱོང་ཅེས་སི་ཕིའ་ཏེ་ནེ་འདི་ང་ཞེ་ཀོར་ཀོ་མི་ཊི་ཅོས་ཏེ་ང་ཏང་ཀེ་ཌི་ཨེ་ནང་ཨེ་པེགས་བོ་ཌི་ཟུང་འབྲེལ་ལ་ང་ཏང་ཀོར་ཀོ་མི་ཊི་ང་ཏང་ཅོས་ཏེ་ཡོད། ཨིན་ན་ཏུས་ལ་བཤད་ད་མཛད་མཁན་ནང་བཞིན་ཨེ་པེགས་དང་ཀེ་ཌི་ཨེ་ཉིས་ཀོའི་ཟུང་འབྲེལ་ལ་ཀོ་ཨོར་ཌི་ནེ་ཊར་ཚེ་རིང་རྡོ་རྗེ་ལག་རོང་དང་ཀོན་ཝེ་ནར་ན་ཟིར་མུན་ཤི་དབུ་མཛད་དེ་གླེ་ཨེ་པེགས་བོ་ཌི་ཕྱོགས་ནེ་སྐུ་ཞབས་ཐུབ་བསྟན་ཚེ་དབང་། ལི་བི་ཁྲི་པ་པདྨ་བསྟན་འཛིན། བུད་མེད་འཐུས་མི་ཨེ་ཌོ་ཀེ་ཊི་འཕྲིན་ལས་དབང་མོ་དང་ཀེ་ཌི་ཨེ་ཕྱོགས་ནེ་སྐུ་ཞབས་ཀ་མར་ཨ་ལི་ཨ་ཁོན། ཨ་སི་གར་ཨ་ལི་ཀར་བ་ལའི་དང་ས་ཇད་ཀར་གིལ་ལི་གུན་ནི་འཐུས་མི་ཚུ་ལ་སྐོས་ཏེ་ཡོད་མཁན་ནི་སྐོར་ལ་ཁྱབ་བསྒྲགས་མཛད་དེ་ནོག། ཨིན་ན་ཚོགས་པའི་སྐབས་ཨེ་པེགས་བོ་ཌི་གཞོན་ནུའི་ཡན་ལག་གི་ཀོ་ཨོར་ཌི་ནེ་ཊར་བསྟན་འཛིན་ཆོས་འཕེལ་ལི་འགོ་སྐྱོང་ངི་ནང་སྐོ་བ་མཛད་དེ་ཡོད་མཁན་དང་དྲུང་ཆེ་ཕིའ་བསྟན་འཛིན་ནོར་བུ། ཇོ་ཡིན་སེ་ཀྲེ་ཊི་ཕིའ་ཟུལ་ཕི་ཀར་ཨ་ལི་དང་མི་ཌི་ཡ་སེ་ཀྲེ་ཊི་ཚེ་དབང་རྣམ་རྒྱལ་དང་དཔལ་མཛེས་དབང་མོ་གུན་སྐོ་བ་མཛད་དེ་ཨིན་ནོག། ཡུ་ནའི་ཊེཌ་སི་ཊེ་ཊི་སི་རྒྱ་གར་རི་ཝེག་སིན་ཅོ་ཅེས་སི་ཁྱུད་པོ་ལ་བསྟོད་ད་མཛད་དེ་ནོག། ཝའིཊ་ཧའུ་སི་ཀོ་བིཌ་རི་རེས་པོན་སི་ཀོ་ཨོར་ཌི་ནེ་ཊར་ཨ་ཤིཤ་ཇེ་བཤད་ད་མཛད་མཁན་ནང་བཞིན་རྒྱ་གར་འཛམ་བུ་གླིང་གང་པོའི་ནང་ང་ཝེག་སིན་ཕི་ལོག་གི་ཡུལ་ལི་ནང་ང་ཅོ་མཁན་ཡུལ་ཆེ་ཤོས་ཨིན་ནོག་མོལ་ཏེ་ཨིན་ནོག། ཡང་ཁོང་རྒྱ་གར་ཝེག་སིན་ཅོ་ཅེས་སི་ཁྱུད་པོ་གཞན་དང་སོ་སོ་ཞིག་ཡོད་དེ་ནོག་མོལ་ཏེ་བསྟོད་ད་མཛད་དེ་ཨིན་ནོག། ཀོ་བིཌ་རི་ཝེག་སིན་ནི་ལས་འགུལ་སྲོལ་ལིན་ཡོད་མཁན་ནི་ཁག་གི་ནང་ང་དག་ས་ཚུགས་པ་ཡུལ་གང་པོའི་ནང་ང་ཀོ་བིཌ་རི་ཝེག་སིན་ནི་སྨན་ཐུན་བསྡོམས་བྱེ་བ་209་དང་འབུམ་57་བཏང་ཚར་ཏེ་ནོག། གཙོ་གཞུང་ཁམས་བདེ་དང་ནང་ཚངས་ཕན་བདེ་བློན་ཁུངས་བཤད་ད་མཛད་མཁན་ནང་བཞིན་མདང་རྒྱ་གར་རི་ནང་ང་ཀོ་བིཌ་19ནི་སྨན་ཐུན་60000་སྐོར་བཏང་སྟེ་ནོག། ཡང་མདང་ཀོ་བིཌ་19ནི་ནད་པ་སོ་མ་ཡུལ་གང་པོའི་ནང་ང་830་ངོ་རྟགས་སོང་སྟེ་ནོག། ཨིན་ན་ཙོགས་ལ་གླེ་རྫོང་ངི་ནང་ང་མདང་ཀོ་བིཌ་19ནི་ནད་པ་སོ་མ་ལྔ་བིང་སྟེ་ནོག། ཡང་ནད་པ་གསུམ་རྒྱལ་ཁ་ནི་ཁྱབ་བསྒྲགས་མཛད་དེ་ནོག། ཁམས་བདེ་བློན་ཁུངས་ཕྱོགས་ནེ་སྤེལ་མཁན་ནི་གསལ་སྤེལ་ཡི་གེ་ཞིག་གི་ནང་ང་མདང་ངོ་རྟགས་ཆ་མཁན་ནི་ནད་པ་གུན་ནི་ཁྲོད་ནེ་ནད་པ་གཉིས་པོ་ལ་དྭགས་པ་དང་གཞན་ཡང་ནད་པ་གསུམ་པོ་ལ་དྭགས་པ་མན་མཁན་ཨིན་ནོག། དག་སའི་རིང་ས་གླེ་རྫོང་ངི་ནང་ནད་པ་11་ཡོད་དེ་ནོག། ཀ་ཁྲོད་ནེ་ནད་པ་གསུམ་པོ་ཀོ་བིཌ་སྨན་ཁང་ནང་སྨན་དཔྱད་འགྲུལ་ལིན་ཅིག་དང་ནོག། ཡང་གཞན་ཡང་ནད་པ་བརྒྱད་པོ་རང་རང་ཁང་པ་གུན་ནི་ནང་སོ་སོ་བཞུགས་ཏེ་ཡོད་དེ་ནོག། ལ་དྭགས་སི་མཁས་དབང་སྐུ་གཤེགས་བཀྲ་ཤིས་རབ་རྒྱས་མཆོག་གི་དྲན་གསོའི་ནང་ང་དེ་རིང་ལྕོག་ལམ་སར་རི་དྷརྨ་སེན་ཊར་རི་ཀ་ལ་དྭགས་ཤེས་རིག་ལྷན་འཛོམས་མི་ཕྱོགས་ནེ་ཉིན་གཅིག་གི་བགྲོ་གླེང་ཞིག་གྲ་སྒྲིག་མཛད་དེ་ནོག། འི་ཏུས་དགེ་སློང་ཐུབ་བསྟན་དཔལ་ལྡན་ནི་ཚོགས་གཙོའི་ནང་ང་ཚོགས་ཐེངས་དང་པོ་དང་ཚོགས་ཐེངས་གཉིས་པ་མཁས་དབང་འཇམ་དབྱངས་རྒྱལ་མཚན་ནི་ཚོགས་གཙོའི་ནང་ང་ཚོགས་ས་མཛད་དེ་ནོག། བགྲོ་གླེང་ངི་ཏུས་ལ་མཁས་པ་གུན་ནི་སྐུ་གཤེགས་བཀྲ་ཤིས་རབ་རྒྱས་དང་མཉམ་པོ་རང་རང་ཉམས་མྱོང་ཡོད་མཁན་གུན་དང་སྐུ་གཤེགས་སི་ཁོང་རང་སྐུ་ཚེ་གང་པོ་ལ་དྭགས་པ་མི་མང་གུན་དང་ལ་དྭགས་སི་སྤྱི་ཚོགས་སི་ནང་ང་སྲོལ་བཟང་དར་ཅེས་ཡོན་ཏན་ལ་ཡར་རྒྱས་བཏང་ཅེས་དང་ཤེས་རིག་ལུགས་སྲོལ་དང་སྐད་ཡིག་ཉམས་པ་སླར་གསོ་དང་མི་ཉམས་གོང་འཕེལ་མཛད་ཅེས་སི་ཐོག་ག་ངལ་ཆད་མེད་པ་འབད་བརྩོན་མཛད་མཁན་ནི་སྐོར་ལ་ཤད་ད་མཛད་དེ་ཅིག་མཁས་དབང་བཀྲ་ཤིས་རབ་རྒྱས་སི་སྐུ་དྲིན་དྲན་ན་མཛད་དེ་ནོག། འི་བོ་སང་སྔོན་ལ་བགྲོ་གླེང་ངི་འགོ་འཛུགས་ཀྱི་ཀ་ཤེས་རིག་ལྷན་འཛོམས་མི་ཁྲི་པ་ཌོག་ཊར་བསོད་ནམས་དབང་ཕྱུག་གིས་དེ་རིང་ངི་བགྲོ་གླེང་ཚོགས་ཤེས་སི་དམིགས་གཞི་དང་སྦྲགས་ཏེ་མཁས་དབང་བཀྲ་ཤིས་རབ་རྒྱས་སི་ཤེས་རིག་ལྷན་འཛོམས་མི་ནང་ང་ཕྱག་ལས་མཛད་མཁན་གུན་ནི་སྐོར་ལ་ཤད་ད་མཛད་དེ་ནོག། ཉིན་གཅིག་གི་བགྲོ་གླེང་ངི་རིང་ལ་མཁས་དབང་བཀྲ་ཤིས་རབ་རྒྱས་སི་རིག་ག་མཛད་མཁན་ནི་གླུ་དབྱངས་མང་པོ་ཞིག་གླུ་དབྱངས་ལ་མཁས་པ་གུན་དང་རོལ་དབྱངས་ལ་མཁས་པ་གུན་ནི་སལ་ལ་མཛད་དེ་ནོག། འི་གནས་ཚུལ་གུན་ཨོལ་ཨིན་ཌི་ཡ་རེ་ཌི་ཡོ་ལེ་ནེ་གསན་ཅེས་ལ་ཕུལ་ལེན་ཅིག་བཏང་ཨིན། कॉम्पिटिटिव एग्जाम्स की तैयारी करने वाले परीक्षार्थियों के लिए all India radio लेकर आया है प्रोग्राम अभ्यास, जिसमें आप अपने सवाल पूछते हैं व्हाट्सएप नंबर 9289094044 पर या फिर ईमेल करते हैं abhyas.airnews@gmail.com पर, जिसके जवाब आपको मिलते हैं हर शनिवार रात 9:30 बजे। आपका अभ्यास, हमारा प्रयास। ཡོན་ཏན་ནི་ལོན་ཁུངས་ངི་ཤད་ད་མཛད་མཁན་ནང་བཞིན་ཐུགས་འདོད་ཡོད་མཁན་རེ་ལྟོས་པ་གུན་ནི་2022དང་ 23 མི་ཡུལ་ལི་ད་ནི་མེནས་ཀམ་མེ་རིཊ་སི་ཀོ་ལར་ཤིབ་འཆར་གཞི་ཡི་ཕི་ཡ་སྙན་ཞུ་གསན་ཅེས་ལ་རྟིང་མཇུག་གི་ཚེས་གྲངས་ཨོག་ཊོ་བར་ཚེས་4དེ་ཚེས་31ཚུགས་པ་སྙན་ཞུ་གུན་སྐང་ཉན་ཅེས་ཨིན་ནོག། ཕ་མ་ལོ་འཁོར་རི་ཡོང་སྒོ་འབུམ་གསུམ་དང་ཕེད་ཡོད་མཁན་ནི་སློབ་ཕྲུག་གུན་ནི་འི་གློ་ཕོགས་སི་ཕན་ཐོགས་ལེན་ཉན་ཅེས་ཨིན་ནོག། འི་འཆར་གཞིའི་ནང་ལོགས་ཀ་ངལ་བ་ཅན་ནང་ཚང་སི་སློབ་སྦྱོང་རྒྱལ་ལ་མཛད་མཁན་སློབ་ཕྲུག་གུན་ལ་གློ་ཕོགས་སལ་ཏེ་འཛིན་གྲྭ་12པ་ཚུགས་པ་ཡོན་ཏན་ནི་སློབ་སྦྱོང་ཆད་མེད་ལ་ལེན་བཅུག་ཅེས་སི་སྤོབས་པའི་དམིགས་གཞི་དང་མཉམ་པོ་དངུལ་རོགས་སལ་ལེན་ཅིག་བཏང་ནོག། སློབ་ཕྲུག་གུན་ལ་ལོ་འཁོར་རི་གློ་ཕོགས་12000ཚུགས་པ་ཕན་ཐོགས་སལ་ལེན་ཅིག་བཏང་ནོག། གློ་ཕོགས་སི་ཕི་ཡ་བདམ་ཅེས་སི་ནང་རྒྱུགས་སི་ནང་ང་འཛིན་གྲྭ་བདུན་པ་ཐོན་མཁན་ཡོང་དགོས་ཏེ་ཨིན་ནོག། གཞུང་ངི་ཤད་ད་མཛད་མཁན་ནང་བཞིན་མདང་དེ་རིང་ང་འགྲུལ་ལིན་ཡོད་མཁན་ནི་དམིགས་བསལ་ལི་སྭ་ཆྟ་ལས་འགུལ་2.0འི་ནང་ལོགས་ཀ་ལས་མང་པོ་ཞིག་གྲུབ་སྟེ་ནོག། གཙང་སྦྲའི་ལས་འགུལ་ཨོག་ཊོ་བར་ཚེས་2ནེ་ཕར་ལ་འགོ་འཛུགས་སོང་སྟེ་ཨིན་ན་དེ་ཚེས་མཇུག་ཚུགས་པ་ཆད་མེད་ལ་ཧྲུལ་ལིན་ཅིག་བཏང་ནོག། ད་ལན་ནི་གཙང་སྦྲའི་ལས་འགུལ་ལི་ནང་ང་གཞུང་ངི་ཡིག་ཚང་ངི་ཀ་རག་ལ་ཤེས་ཉུང་ངུན་ཅོ་ཅེས་པོ་ཨིན་ནོག། གཙོ་གཞུང་ངི་བློན་པོ་ཌོག་ཊར་ཇི་ཏེན་དར་སིང་ངིས་རླུང་འཕྲིན་ཁང་དང་མཉམ་པོ་ཞལ་ལྟ་སལ་ལིན་ཅིག་ཁྱིམ་ས་གུན་ནོར་ལ་གྱུར་ཏེ་སོང་མཁན་ནི་ནང་ནེ་པེ་ནེ་བྱེ་བ་254བསྡུས་ཏེ་ཨིན་ནོག་མོལ་ཏེ་ནོག། སེང་གེ་ལ་ལོག་ཡུལ་ལྗོངས་སི་ནང་ང་ས་ཆ་ཡར་རྒྱས་སི་འཆར་གཞི་འགྲུལ་ལིན་ཡོད་མཁན་ནི་སྐོར་ལ་སྡེ་དཔོན་བཀྲ་ཤིས་རྒྱལ་མཚན་ནི་བསྐྱར་ཞིབ་མཛད་དེ་ནོག། སྡེ་དཔོན་ནི་ལས་ཁུངས་སོ་སོའི་དཔོན་པོ་གུན་ལ་ཡུལ་ལྗོངས་སི་ནང་ང་ལྷག་ལུས་སི་ལས་གུན་མགྱོགས་པ་སྒྲུབ་བཅུག་ཅེས་ལ་བཀའ་སྤེལ་ཏེ་ནོག། མ་ལིག་ཨར་ཇུན་ཁར་གེ་དེ་རིང་ཀོང་རེས་སི་ཁྲི་པའི་གོ་ས་བསྣམས་ས་མཛད་དེ་ནོག། ཁོང་ངི་སྡེ་ཨེམ་པི་ཤ་ཤི་ཐ་རུར་ལ་ཨིན་ན་དེ་ཚེས་19འི་ཞག་ག་ཆ་ཀ་ནེ་འདེམས་བསྐོའི་ནང་ང་ཕམ་བཀལ་ཏེ་ནོག། ལ་དྭགས་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊིའི་སྡེ་འགོ་སྐྱོང་ཚང་མས་ཨིན་ཌི་ཡན་ནེ་ཤ་ནལ་ཀོང་རེས་སི་ཁྲི་པ་གོ་སའི་ཀ་མ་ལི་ཀ་ཨར་ཇུན་ཁར་གེ་བསྣམས་ས་མཛད་ཅེས་པ་བཀྲ་ཤིས་བདེ་ལེགས་ཞུ་མཛད་དེ་ནོག། སྐུ་ཞབས་མ་ལི་ཀ་ཨར་ཇུན་ཁར་གེ་སྲིད་དི་དབུ་སྐྱོང་ངི་ཚུལ་ལ་ལོ་50ཞིག་ནེ་ཕར་ལ་མཐོང་ངོམ་ཡོད་མཁན་གུན་མངོན་བཅུག་ག་མཛད་དེ་ཅིག་ལ་དྭགས་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊིས་སྐུ་ཞབས་ཁར་གེ་དབུ་སྐྱོང་ངི་ནང་ང་ཀོང་རེས་སི་འགོ་སྐྱོང་གུན་ནིས་ཡུལ་ལི་ནང་ང་ཡང་སྐྱར་རྩ་ཆེན་སྡེ་ཞིག་གི་ཚུལ་ལ་ཡོང་ཅེས་སི་རེ་བ་མངོན་བཅུག་ག་མཛད་དེ་ནོག། ཡང་ཁོང་ངི་ཁྲི་པའི་གོ་སའི་ཕི་ཡ་ཕྱག་ལས་གང་ཤན་མཛད་ཅེས་སི་རེ་སྨོན་མངོན་བཅུག་ག་མཛད་དེ་ནོག། ཟངས་དཀར་རི་ནང་ང་སྐྱབས་རྗེ་འབྲུག་པ་ཐུགས་སྲས་རིན་པོ་ཆེ་མཆོག་གི་ཞག་གཉིས་སི་གསུང་ཆོས་སལ་ལིན་ཡོད་མཁན་པོ་དེ་རིང་དང་ཐོན་ཏེ་ནོག། རིན་པོ་ཆེ་མཆོག་ཟངས་དཀར་ལ་ཕེབས་ས་ཅིག་ཟངས་དཀར་ནང་པའི་ཚོགས་སྡེའི་འགོ་སྐྱོང་ཟངས་དཀར་དགོན་པའི་ཚོགས་སྡེ་ཁྲི་པ་རྒན་ཨུ་རྒྱན་ལྷུན་གྲུབ་དང་དཀར་དཀྱིལ་འཛིན་སྐྱོང་ཕུན་ཚོགས་བཀྲ་ཤིས་གཙོས་པའི་སྤྱི་འཐུས་གུན་བི་ཌི་སི་ཁྲི་པ་ཟངས་དཀར་རི་འགོ་པ་ཚོགས་པའི་ཁྲི་པ་གཙོས་པའི་གཞན་ཡང་དྲག་ཞན་མང་པོ་ཞིག་གི་ཕྱོགས་ནེ་ལ་དྭགས་སི་སྲོལ་ནང་བཞིན་རིན་པོ་ཆེ་མཆོག་ག་དགའ་བསུ་ཞུ་བ་མཛད་དེ་ནོག། རིན་པོ་ཆེ་མཆོག་གི་བཀའ་ཆོས་སི་ནང་ང་ཞག་གཉིས་པའི་ཞག་ག་སློབ་ཕྲུག་གུན་ལ་རང་དང་ཟངས་དཀར་རི་ཀུན་སྙོམས་མི་ཡར་རྒྱས་སི་ཐོག་ག་ཕྱག་ལས་མཛད་ཅེས་དང་གནམ་ལོའི་འཕོ་འགྱུར་རི་ཐོག་ག་ནང་རྟགས་རྒྱལ་ལ་མཛད་ཅེས་ལ་བཀའ་སློབ་སལ་ལ་མཛད་དེ་ནོག། གླེ་རླུང་འཕྲིན་ཁང་ངི་ནང་ང་ཨེས་ཨའི་ནི་དང་ཨེན་ ནའུན་སར་དང་ཀམ་པེར་རི་ཕི་ཡ་འབྲི་རྒྱུགས་ཐོ་རེ་སྔ་ཏོག་ཆུ་ཚོད་11་ག་སལ་ཅེས་ཨིན་ནོག། རྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག་གསན་ན་མཛད། ཡུ་ནའི་ཊེཌ་སི་ཊེ་ཊིས་རྒྱ་གར་རི་ཝེག་སིན་ཅོ་ཅེས་སི་ཁྱུད་ལ་སྟོད་ད་མཛད་དེ་ནོག། རྒྱ་གར་རི་ནང་ང་དག་ས་ཚུགས་པ་ཀོ་བིཌ་རི་ཝེག་སིན་བསྡོམས་བྱེ་བ་219་ལག་ཙམ་བཏང་ཚར་ཏེ་ནོག། གཙོ་གཞུང་ཡོན་ཏན་ལོན་ཁུངས་སི་མིནས་ཀམ་མེ་རིཊ་སི་ཀོ་ལར་ཤིབ་འཆར་གཞིའི་ནང་ལོགས་ཀ་སློབ་ཕྲུག་ཀུན་ལ་གློ་ཕོགས་སི་ཕིའ་སྙན་ཞུ་སྐང་ཅེས་སི་རྟིང་མཇུག་གི་ཚེས་གྲངས་ཨོག་ཊོ་བར་ཚེས་31་ཚུགས་པ་སྐྱེད་དེ་ནོག། ཨོག་ཊོ་བར་ཚེས་2་ནེ་ཚེས་31་ཚུགས་པ་དམིགས་བསལ་ལི་ལས་འགུལ་སྲུལ་ཏེ་གཙོ་གཞུང་ངི་ཟུར་ཕོགས་ལེན་མཁན་གུན་ནི་ཕན་བདེ་ལས་ཁུངས་སི་ཟུར་ཕོགས་དང་འབྲེལ་ཏེ་སྐལ་ལས་ཀུན་སལ་ལེན་ཅིག་བཏང་ནོག། ཨིན་ན་དང་ཉམ་པོ་ཨོལ་ཨིན་ཌི་ཡ་རེ་ཌིའོ་ལེན་ནེ་ད་གནས་ཚུལ་ཐོན་ཀ་ས་ད་འབྲེལ་ཆ་ས་ན་མཛད།